छोटे हवा उजर मेरी छत्ता भी काम होती है पास जल्दी मैंने रे छत्ता खुले ना छत्ता भांगी की छत्ता सीधा एडी दीवार अछि देखो भाई दीवार दीवार पाखरे मु छिड़ा जे सही में मेघ मते लागो नाही माने मेघ पानी मो ऊपर पडुने ओके मेघ बहुत रहउछि आ मेघ संगे जदी वर्षा हबो उदा तो हबो निश्चय आमे आ बाकी कथा रहिला छत्ता छत्ता किसी काम तो होनी हवारे ତାହେଲେ ଆମେ ଯିବା ଏବେ ଆମ ହୋଟେଲ ଟାଇମ ହେଇଗଲାଣି ଏବେ ଆମେ ହୋଟେଲ ଯିବା দেখছো তো ଆମ ହୋଟେଲ ଏଇଟା ହୋଟେଲ ସମସ୍ତେ ଲେଖିକି ୱାର୍ଡ ଲଗେଇ ଦେଇଛନ୍ତି ବାର ମେଘ ଆସିଗଲାଣି ଆଜି 3 ମାସ ହେଇଗଲାଣି ଭାଇ 3 ମାସ ହେଇଗଲାଣି ଭାଇ କଣ୍ଟିନ୍ୟୁ ମେଘ ହଉଛି 3 ମାସ ତ ଭାବ ଯେତେ ସବୁ କଚରା ପାଣି ଗଟର ପାଣି ସବୁ ସମୁଦ୍ରକୁ ଯାଇକି ମିଶୁଛି ସମୁଦ୍ର ସବୁ ମିଶୁଛି ଭାଇ ଭଲ ଆସିବିନି ଭାଇ ଗାଧେଇବା ପାଇଁ କେବେ ସମୁଦ୍ରକୁ ଚାଲ ଭାଇ ବାଏ ବାଏ ପୁଣି ଦେଖା ହବ ଆଗ ବ୍ଲଗରେ ନେକ୍ସଟ ବ୍ଲଗରେ ପୁଣି ଦେଖା ହବ ଭାଇ ରଖୁଛି